ሰኒ ወላማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 7 አብሪል ዱሉይ ለሀለ አክባር እግል ቀድም እግልኩም። ከሰልፍ ለዐበየ ርእስ አክባር። ዮም 7 አብሪል እበ ጋር ፍሑሳት 11 መዋጥን ኮሮና ቫይረስ ራክቦም ጸንሐ። እምተሓን ማትሪክ እት ክፍለት ወርሕ አብሪል እግል ልትሀየብ ቱ። ምዴርየት ሐመልማሎ ሐቆ ሕርየት ተጠውራት ብዞሕ ክምሰል አምጸት ሸርሐ። ምን አክባር ካርጅ፣ ብራዚል ለትወቀለ ዐደድ ሞት ኮቪድ-19 ሳድፋ። ሚያንማር ሓለት ብጽዐ ሻፍገት ተአትራይም። እድንያይ መርከዝ ማል አሰፉ ዲብ አዝመት እቅትሳድ ዐለም ሸሬሕ። ምን ርእስ አክባር ዲብ ተፋሲሉ፣ ቀደም ተፋሲል ላኪን ሐብሬ ህሌትና። ዮም 7 አብሪል ዲብ መራክዝ ክልኩል አቃሊም ግብለት በሐር ቀያሕ፣ ምግብ ወግብለት እብ ለገአ ፍሑስ ላቦራቶሪ 11 መዋጥን ኮሮና ቫይረስ ራክቦም ክምሰል ጸንሐ ተአከደ። ምን እሎም አርበዕ ዲብ ረሓይታ አቅሊም ግብለት በሐር ቀያሕ፣ አርበዕ ዲብ አስመራ አቅሊም ምግብ፣ ሰለስ ህዬ ዲብ መንደፈራ አቅሊም ግብለት ክልኩላም ምነ ለጸንሐው ቶም። እሊ ክእነ ዲብ ሀላ ዲብ እስብዳልያት መራዐየት ዓፍየት ገብእ እግሎም ለጸንሐት 34 ዲብ አቅሊም ጋሽ ባርካ፣ 23 ህዬ ዲብ አቅሊም ምግብ፣ እብ ዓመት 75 መዋጥን እንዴ ሐየው አስክ መሳክቦም ሱርሓም ህለው። እብ አሳስ እሊ፣ እብ ዓመት ዐደድ ናይለ ኮሮና ቫይረስ ለረክበዮም መዋጥኒን ኤረትርያ አስክ እለ ዮም 3374 ባጽሕ ሀላ። 3138 ምን እሎም እንዴ ሐየው ለትሳርሐው፣ 10 ለሞተው ወ226 ህዬ አስክ እለ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት፣ 7 አብሪል ሰነት 2021። ወጠንያይ እምተሓን ካልአይት ደረጀት ምን ዮም 12 አስክ ዮም 17 አብሪል ዲብ ሰማን መራክዝ ወጠን እግል ልግባእ ክምሰልቱ ትሸርሐ። ተፋሲል እሊ ከበር ምን ሙሰ መሐመድ አድም ልተላሌ። ወጠንያይ እምተሓን ካልአይት ደረጀት ምን ዮም 12 አስክ ዮም 17 አፕሪል ዲብ ኩለ ወጠን እግል ልግባእ ክምሰልቱ ዲብ ወጠንያይ መርከዝ ድራሳት ውቁል ወብሑስ መዲረት መርከዝ ጌማም ተርቲብ ደረጃት ዶክቶረት ብስራት ገብሩ ምስል ኤሬና እተ ለወዴተ መቃበለት ሐበረት። ለእብ ዓመት 12 መጃላት ድራሰት ለቡ ወጠንያይ እምተሓን ዲብ ሰማን መርከዝ በህለት፣ ሳዋ፣ አስመራ፣ ዐሰብ፣ ዓላ፣ ደቀምሐሬ፣ ሐጋት፣ መሓባር ወናቅፋ ክምሰል ገብእ ለሸርሐት ዶክቶረት ብስራት፣ 88 ምእታይት ምነ ዲበ እምተሓን ለሻርኮ ዲብ ሳዋ ለህለው ደረሳ መድረሰት ካልአይት ደረጀት ዋርሳይ ይከአሎ ክምሰልቶም ሸርሐት። ለቀደም እላ ዲብ ጀዳ ወሪያድ መምለከት ስዑድያ ገብእ ለዐለ እምተሓን ዮም ዓመትመ ክምሰለ ናይለ ሐልፈት ሰነት፣ እብ ሰበብ ፈርሀት ገሽለት ኮቪድ-19 ወሕኩመት ስዑድያ ለአፍገረቱ ቀዋኒን እግል ልግበእ ክምሰል ኢኮን ዶክቶረት ብስራት እብ ተውሳክ ወደሐት። ዲብ እሊ ናይ ዮም ዓመት ወጠንያይ እምተሓን ሐድ 14,000 ደረሰ እግል ልሻርኮ ክምሰልቱ እንዴ ሐበረት ህዬ፣ ምን እሎም ለ74 ምእታይት አንሳት ክምሰልተን ዲብ ተሐብር፣ ለእምተሓን ለለዐቅቦ መተምትሕነት መራቅቢን፣ መደርሲን ወብዕዳም ዋጅብ ፍሑሳት ኮሮና እንዴ ወደው፣ ሕር ክምሰልቶም ሐቆ ተአከደ ሌጠ፣ አስክ ለትወዘዐው ዲቡ መራክዝ ክምሰል ልትበገሶ ወደሐት። ዶክቶረት ብስራት ዲብ ደንጎበ ወጠንያይ እምተሓን በህለት ማትሪክ ደረሳ፣ ምን ሐቴ ደረጀት ዲብ ለትወቀለት ደረጀት ብዕደት ለልትዐደው እበ መርሐለት ክምቱ ዲብ ትሸሬሕ፣ ደረሳ እሊ እንዴ ፈህመው፣ መዳላይ ደሚር ወነፍስ እግል ሊደው፣ ክምሰሌሁመ ፋግር ለሀለ ንዛም ወመምርሕ እብ ዋጅብ እት ፍዕል እግል ለአውዕሎ ትፋኔት። ነሐምደከ ሙሰ መንደር። እት አቅሊም ዐንሰበ ምዴርየት ሐመልማሎ ከደማት እጅትማዕየት እግል ልትመደድ ወልጠወር እበ ገብእ ለጸንሐ ካድም፣ ዝያደት 65 ምእታይት ስካን ከደማት ማይ ሲቶ ነዲፍ ክምሰል ረክበው ትሸርሐ። አዜመ ተቅሪር ብና ምን መንሱር ዐስማን ልተላሌ። እት አቅሊም ዐንሰበ ምዴርየት ሐመልማሎ ከደማት እጅትማዕየት እግል ልትመደድ ወልጠወር ገብእ በጸንሐ ጸገም ዝያድ 65 ምእታይት ስካን ከደማት ማይ ሲቶ ክም ረክበው ሸርሐ። ምዲርየት ለምዲርየት አሰይደ ዓሻ ዐሊ ኑር እግል ኤሪና እተ ሀበተ ሐብሬ፣ ከደማት እጅትማዕየት አሳስ እግል ልትወጀድ ለትገብእ ፊራሮ፣ ዲብ ኩሉ መጃላት ለትትሐመድ ፍገሪት ትትረከብ ምነ ክም ህሌት ዲብ ሸርሕ፣ መጅተማዕ ለአሳሳ መባደረት ወሕኩመት ለትበንዩ መሻርዕ ዐባዪ፣ ዲብ አድመኖት ማይ ሲቶ እብ ፍንቱይ ሐዞቱ ዐባይ ክም ህሌት ሐበረት። እተ ምዴርየት ቀደም ሕርየት እት ሕዱዳት አማክን ክልኤ መድረሰት መአንብታይት ሌጣ ለዐላ መአሰሳት ተዕሊም፣ እትሊ ወክድ ጎና ዲብ ኩለን እዳራት ደዋዬሕ እብ መሳዋት ለትመደዳ ምን ረውደት አስክ ካልኣይት ደረጀት 34 መዳርስ ክም ህለያ፣ እት ከደማት ዓፍየትማ በዲር ሐበት መአሰሰት ለይዐለት አዜ ክልኤ ዕያደት ወክልኤ መርከዝ ዓፍየት እተ ምዴርየት ክም ሀለያ አከደት። ምዴርየት ሐመልማሎ ዲበ አግደ ኸጥ ከረን አፍዐበት ዘራ ክምሰልሁማ፣ ከረን ገለብ ወከረን ሀበሮ ብኒት ሰበት ታ፣ እት መዋሰላት ለሔሰ ከደማት ክም በ ለሐበረት አሰይደ ዓሻ ዐሊ ኑር፣ ኩለን ደሐያት እብ ገበይ ረድምየት ክም ልትራከባ ወደሐት። ገማል ሐርስ ወወራታት ተጃረት እበ ክስስ ህዬ፣ ሕሊል ዐንሰባ እግለ ምዴርየት እንደ ኬደ ሰበት ለሐልፍ፣ እት አግዳሙ ዝያድ 450 ለትፈናተ ደረጃት ለቡ ጀራዲን ክም ለአሰቴ፣ እትሊ ጀራዲን ለፈረ ሐምለ ወፍሬታት ህዬ፣ ጠለብ ዐዳጋታት ከረን ወብዕድ ድዋራት ዲብ አትመሞት ተረቱ ዐባይ ታ። አሰይደ ዓሻ ደንጎባ፣ መትገላይ ትርበት እግል ልትሀወን ደዓም ለትሸተላ 30,000 አሽትል አንጀባ፣ መራዔት እግል ትግበእ እግሉ ወሐዲስ እግል ልሸተል፣ ደገጊት እግል ልትከምከም፣ ተኽጢጥ ደገጊት እግል ልትመም፣ ክምሰልሁማ ተኽጢጥ ሽብህ መዲነት ሐመልማሎ እግል ልስኔ ወብዕድ ስታቲባት ምና እት ሙስተቅበል ሕሱብ እግሉ ለሀላ በራምጅ ክምቱ ወደሐት። ነሐምደኪ መንሱር ዐስማን። ከበር እስትሽሃድ። ገዲም ምናድል ሌተናል ኮሎኔል ስምኦን ሐየሎም ክፍለ ገርጊስ ማሌ ዮም 6 አብሪል ዲብ ዕምር 68 ሰነት እብ አመተ ኢተአመረት አስተሽሀዳ። እት ወርሕ አብሪል ሰነት 1975 ዲብ ቅዋት ተሕሪር ሸዕብያ ለተሓበረ ገዲም ምናድል ሌተናል ኮሎኔል ስምኦን ሐየሎም፣ እግል አምጽኦት ሕርየት ልግባእ ወአድመኖት ስያደት እብ መትሰባል ውቁል ወፍርስነት እግል ሸዕቡ ወደውለቱ ለአካድመ ምሔርባይ ቱ። ሽሂድ ሌተናል ኮሎኔል ስምኦን ሐየሎም በዐል ፈራዕ ወአብ ሐምስ አጀኒት ቱ። ዓደት ቀብሩ ህዬ ዮም 7 አብሪል ሰዓት 4 አልዐስር እት መቅበረት ሹሀዳ አስመረ ተመት። ውዛረት ድፋዕ እብ እስትሽሃድ ገዲም ሌተናል ኮሎኔል ስምኦን ሐየሎም ለአትሰምዐየ ሐዘን መሪር ዲብ ሸሬሕ፣ እግል ዐዱ ወመልህያም ንዳሉ ኤማን ወሰብር ለሀበኩም ትብል። ሐይሳም መትቅብለትና ሐቆ እለ መትዐደይት እብ አክባር ካርጅ እግል አቅብለኩም ቱ። አክባር ካርጅ ብራዚል። ዲብ ብራዚል እተ ሐልፈያ 24 ሳዐት 4000 ነፈር እብ ኮሮና ቫይረስ ክምሰል ሞተው፣ እሊ ህዬ ለገሽለት ምን ትዝህር ለትወቀለ ዐደድ ሞት ክምሰልቱ ተቃሪር ዓፍየት ናይለ ደውለት ሐበረው። እት ብራዚል ወራታት ወዝዖት ፍድኢት ድድ ኮቪድ 19 ሰኒ ለአተላሌ ክምሰል ሀለ ዲበ ልትሸረሕ ዲቡ ለሀለ ወክድ፣ ከሳር አዳም ሰበት ወሰከት ሸቀላት ካልቀት ክምሰል ህሌት ልትአመር። ዲብ ብራዚል እብ ዓመት ዐደድ ሞት ዝያድ 337,000 ባጽሕ ክምሰል ሀላ ለአከደ ተቃሪር፣ ሕኩመት ብራዚል ለገሽለት እግል ትክራዕ እውጅቱ ለህሌት ሐዝር እግል ትደቅቡ ክምሰል ትቀድር ልትጌመም። እብ ደረጀት ዐለም ዝያድ 133 ሚልዮን ነፈር ኮሮና ቫይረስ ረክቦም ዲ ሀላ፣ ዝያድ 2.8 ሚልዮን ህዬ እበ ሕማም ክምሰል ሞተው ተቃሪር ዓፍየት እድንያ ለአክድ። ዲብ ሚያንማር እውጅት ለህሌት ሓለት ብጽዓ ሻፍገት አስክ ክልኤ ሰነት እግል ትትራየም ክምሰል ቀድር፣ ቅያደት ዴሽ ናይላ እብ እንግላብ ሰልጠት ጻብጥ ለሀላ ሕዝብ ዐስከርየት ጌመመት። ለሓለት ብጽዓ እግል ትህዳእ ወክድ ረዪም ወሰብር ክምሰል ጠልብ ለሸርሐው ቅያዳት ዴሽ ሚያንማር፣ ለደውለት እብ ሻፍገት ዲብ መደንያይት እዳረታ እግል ትትዐዴ ትትቀደም ለህሌት ሊካ ናክራመ ህለው። ለቅያደት ዴሽ ሕርያን ዓም ቀደም ክልኤ ሰነት ክምሰል ኢገብእ ሕብርት ህሌት። እት ሄለል ፌብርዋሪ ዲብ ሚያንማር እባ ገብአ እንግላብ ለሰቀያ ድወል ምውዳቅ ጸሓይ፣ እት መደት ሐጫር ሕርያን እግል ልግባእ ወለሐሽም ዐስከሪ ስልጠቱ እት እዳረት መደንየት እግል ልሰልማ እብ ትሉሉይ ሊካህን ቀድማ ጻንሐተን። ምናተ ቻይና ወሩስያ ለብእተን ገሌ ድወል ዲብ ቀድያት ከርስ ምያንማር ገብእ ለሀለ መትአታታይ ካርጅ ልትቃወመ ክምሰል ህለያ ልትአመር። ዲብለ ደውለት ሐቆለ ገብአ እንግላብ ወለተላ ፈንጨጋር አርውሐት 500 ነፈር ክምሰል በዴት ልትሐበር። እድንያይ መርከዝ ማል ዲብ ሰነት 2021 እግል ትትሰጀል ለአትቀድር ለኢትሳዌት ዐቦት ማል አሰፉ ሻርሕ በህላ። እብ ሰበብ ገሽለት ኮቪድ 19 እቅትሳድ እድንያ እብ ክቡድ ድሙር ክምሰል ሀላ ለሐበረ መርከዝ ማል፣ ለመጽእ መሐለኪትለ ዛህረት እግል ልጋብሃ መቅደረት ለአለበን ድወል፣ ዲብ መደት ሐጫር እብ እቅትሳድ እግል ለሐሶስያ ክምሰል ኢቀድረ እኩድ ሀላ። እብሊ ህዬ ዲብ ፍንጌ ድወል መዓወነት ሕድ ሐቆ ኢህሌት፣ ሱዱፍ ለጸንሐ ፈርግ እቅትሳድ ሰኒ እግል ልርሐብ ክምሰል ቀድር ሰብ መቅደረት እቅትሳድ ምን ጽባብሖም ሕቡራም ህለው። እድንያይ መርከዝ ማል እቅትሳድ እዲና እትለ ሰነት እለ እብ 6 ምእታይት እግል ለህጎገ ክምሰል ቀድርመ ሕቡር ሀላ። ዲብ ደንጎበ ሰነት 2019 ለሸበት ወእስክ እላ ለኢትሀወነት ገሽለት ኮቪድ 19 ዲብ እቅትሳድ እዲና ዲብ ቀባትለ ሐልፈያ 70 ሰነት ርኢት ለኢተአምር ከሳር ክብድት ክምሰል አጅሬት ተቃሪር ወዴሕ። ከሓይሳም ወሓይሳት መተቅብላትና ናይ እላ ሰዓት አኽባር ዲብ እለ ተማ።